ဒီနေ့သာသနာတော်နေ့2586ခုကိုဇာတိကြီးတထောင်3ရာရှိစေခုတဘူတွဲလာပြီကျော်9ရက်2896ခုနှစ်နှစ်လပိုင်း26ရက်ညနေခင်းအခါကာလမှာရန်ကုန်တိုင်းဒေသကြီးလေကူးမြို့ရွှေမန်တင်ကြီးရွာတစ္ဆာရွှေစီကျောင်းတိုက်တွင်မှာဆင်းကျင်းပါကြတဲ့ 7ရက်တာတရားစကံပွဲမှာဒီကနေ့ညနေခင်းအခါကာလတရားဒေသနာများနာယူမှတ်သားကြရမယ်အချိန်ဖြစ်ပါတယ်ဒီကနေ့ယောဂီတို့ကိုအရင်တို့ဗာတရားများဟောမှလည်းရှုလို့ရှိရခုတ္တကနေ့ကေစရိယာပိကပါဠိတော်မှာလာရှိတဲ့ဂါထာတော်3ပုဒ် အဲ့ဒီဂါထာ3ပုဒ်မှာမြတ်စွာဘုရားကဘေးရန်ကင်းအောင်ဘလို့နေရာမလဲဆိုတာကိုပြောထားတာဖြစ်တဲ့အတွက်ကြောင့်အန္တရာယ်ကင်းဂါထာ3ပုဒ်လို့လည်းပဲဆိုနိုင်မယ်ပေါ့နော်အန္တရာယ်ကင်းဂါထာ3ပုဒ်ဆိုလို့ရုပ်ဖတ်ပူဇော်ယုံမြတ်တဲ့အန္တရာယ်ကင်းမယ်လို့ဆိုလိုတာမဟုတ်ဘူးဒီဂါထာတော်ထဲမှာလာတဲ့အစုံအမကိုလိုက်နာခြင်းအပြင် အန္တရာယ်ကင်းလိမ့်မယ်လို့ဆိုလိုတာအဲ့ဒီဂါထာလေးသုံးပုဒ်ကတပုတ်စီမှာစဉ်းစားရတွေ့တော်တွေအလွန်မှလည်းပဲအဓိကကျတယ်နောက်ဆုံးမချက်ကလေးတွေဖြစ်နေတာကိုတွေ့ရတယ်အဲ့ဒါကိုအရင်တို့ပေးတတ်ပေါင်းတော်ဟောင်းတို့နာယူမှတ်သားကြည့်ကြရအောင်ပထမဂါထာလေးကဘာပြောလဲဆိုတော့ ကောတိဇံဘေယတော်ဒိဋ္ဌဝါဝိရိယဓမ္မေသခေမတော်အရထဝိရိယဟောထဧတာဗုဒ္ဓ ानु တာရဏိကောတိဇံပြည့်ရည်ခြင်းကိုဘေယတော်ဘေးဟူ၍ဒိဋ္ဌဝါမှန်မှန်ကန်ကန်မြင်ပြီးတော့ဝိရိယဓမ္မေသကြိုးစားအထုတ်ခြင်းဆိုတဲ့လုံလဝိရိယကိုခေမတော်ဘေးကင်းရာဟူ၍ဒိဋ္ဌဝါမှန်မှန်ကန်ကန်သိမြင်ပြီးတော့အရထဝိရိယဟောထ ကြိုးစားအထုတ်ခြင်းဆိုတဲ့လုံလဝိရိယနဲ့ပြည့်စုံကြကုန်တော့ဣဒာဣဒီကဗုဒ္ဓနာအဆူသူသောဖျားရှင်တို့ဤအနုတ္တာတံဒီအစုံအမဩဝါဒပါပြီတိဒါကပထမဂါထာလေးပြင်းရည်ခြင်းကိုဘေးလို့မှန်မှန်ကန်ကန်မြင်ရမယ်တဲ့ကြိုးစားအထုတ်ခြင်းကိုကြတော့ဘေးကင်းရာလို့မှန်မှန်ကန်ကန်မြင်ရမယ်တဲ့အဲ့လိုမြင်ပြီးတော့ ကျိုးစားအထုတ်မှုဆိုတဲ့လုံလာဝရိယနဲ့ပြည့်စုံအောင်နေကြရမယ်။အဲ့ဒါဟာအဆူသူသောဖျားရှင်ကိုရောမြတ်ကြီးတို့ရဲ့အဆုံးအမဩဝါဒပဲတဲ့။အဲ့တော့ဒီနေရာမှာလုံလာဝရိယနဲ့ပတ်သက်ပြီးတော့များကြီးပြောစရာရှိတာ။ဝရိယဆိုတဲ့ကျိုးစားအထုတ်မှုမရှိဘဲနဲ့ဘဝမှာဦးဇင်းတို့လောကီရောလောကုတ္တရာရောဘာမှဖြစ်လာစရာအကြောင်းမရှိဘူးနော်။ မသွားဘဲနဲ့မရောက်ဖို့မစားဘဲနဲ့မဝဘူးမလုပ်ဘဲနဲ့မရဘူးဘလောက်ပဲညံပညာအခြေခံတွေကောင်းကောင်းကျန်တဲ့စွန့်ရည်တတ္တိတွေဘလောက်ပဲထက်မြက်လို့နေနေမကြိုးစားဘူးအာမထုတ်ဘူးဆိုရင်တော့ဘာမှဖြစ်လာစရာအကြောင်းမရှိဘူးအလွန်တရာမှအခြေခံကြတဲ့သူတော်ကောင်းတရားကြီးတစ်ခုလို့နားလည်ထားဖို့မလိုဘူးလားဘုရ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 ား
ဒီကြာတာအဲ့ဒီအတိတွေကတော့မနေကြဘူးမညံ့ကြဘူးเนาะနေနေတာညံ့နေတာကဘာလဲဆိုတော့ဝရိယပဲဒါကြောင့်မလို့လုံလဝရိယနဲ့ပတ်သက်ပြီးတော့အများကြီးစဉ်းစားစီခြင်းတယ်ဒီနေရာမှာဦးဇင်းတို့လည်းပဲမကြာခဏပြောတဲ့အလေးရှိတယ်ကျောင်းကြီးတို့လည်းပဲကြာဘူးနာဝရှိပြီးသားအကြောင်းအရာလေးတစ်ခု တရားမင်းကသူ့ရဲ့တာသူ့ရဲ့တာကိုပြောတဲ့စကားလေးပေါ့တရားမင်းနဲ့အတူတာလေးဆိုတာကတာဝရိဏနဲ့အတူတာကတိတ်ပြီးတော့မတည့်ဘူးမကြာခဏမကြာခဏသူတို့ရဲ့နှက်ပြင်းမှာ
ကျတနာတက်ပြီးတော့စစ်ထိုးတဲ့အလေးချင်းရှိတယ်အဲ့ဒါတနေ့တော့အတူဓာတွေဟာတာဝရိနာကိုတိုက်ဖို့အတွက်စစ်ချီပြီးတော့လာကြတယ်အဲ့ဒီတဲ့င်းကိုတရားမင်းကရရဲခါသူ့ရဲ့သားသူ့ရဲ့သားကိုပြောတယ်တဲ့ချက်သားသူ့ရဲ့သားအတူဓာတွေဟာတာဝရိနာကိုတိုက်ဖို့အတွက်စစ်ချီပြီးတော့လာနေကြပြီဒါကြောင့်တို့အရန်သိမ့်ဖြစ်အောင်စစ်ပြင်းမှာခိုင်းတယ် ကောင်းလာပါပြီဆိုပြီးတော့ကမဲတော်ရဲ့စကားကိုနောက်နားထောင်နေလို့လို့နဲ့ပြီးတော့ဘာမှမလုပ်ဒီတိုင်းပဲနေနေတယ်။နှစ်ကြိမ်မြောက်တရားမင်းဟာသူ့ရဲ့သားကိုပြောတယ်။ကောင်းပြီလို့တော့ဝန်ခံတဲ့ဒါပေမဲ့တကယ်ဘာမှမလုပ်။သုံးကြိမ်မြောက်ပြောတယ်မင်းရ။အဲ့ဒီမှာတရားမင်းကသူ့ရဲ့သားကိုပြောတဲ့စကားအနုဋ္ဌာဟအဝါယမသုခံယတ္တရာဒိဂိစတိသူ့ဤရာတတ္ထကိစ္ဆာဟိမင်းစတ္ထေဝပပယ။ အနုဋ္ဌာဟအဝါယမန်ကြိုးစားမှုအားထုတ်မှုမရှိဘဲနဲ့ဒုက္ခရတ္တရာဒိဋ္ဌိစတိချမ်းသာဒုက္ခကိုရနိုင်တဲ့နေရာလေးများရှိမယ်ဆိုလို့ရှိရင်သူ့ဤရာတတ္ထကိစ္ဆာဟိအဲ့ဒီအရက်ကိုချက်သားသူ့ဤရာမင်းအရင်တော်လိုက်စမ်းပါအဲ့ဒါစကားပြောကျွမ်းကျင်တယ်လို့လည်းဆိုရမယ်နော်အလုံးမလုံးဘဲနဲ့ ကျိုးစားအားဆိုင်မှုမရှိဘဲနဲ့ချမ်းသာဒုက္ခရနိုင်မဲ့နေရာဌာနများရှိမယ်ဆိုရင်အဲ့ဒီကိုမင်းသွားလိုက်ပါတဲ့ပြီးရင်အဲ့ဒီနေရာကိုငါ့ကိုလည်းခေါ်ပါဆိုလိုတာကကမ္ဘာလောကမှာဘယ်နေရာမှာပဲဖြစ်ဖြစ်ဘယ်နားမှာပဲဖြစ်ဖြစ်ကျိုးစားအားထုတ်မှုကင်းပြီးတော့ချမ်းသာနိုင်တဲ့နေရာဆိုတာမရှိပါဘူးအခုအရင်တို့လောကီလိုလေးပေါ့နော်ကမ္ဘာမှာချမ်းသာကြတယ်ဆိုတဲ့နိုင်ငံတွေဘာလို့
ကျွန်တော်နိုင်ငံဆင်းရဲတယ်ဘလောက်အေးစည်စည်နေကြတယ်လဲဆင်းသားကြည့်ဖို့ကောင်းတယ်ဟုတ်လားအဲ့တော့တကယ်တမ်းကဝရိယရှိရင်ဟိုကိုလိုချင်တာရတယ်လို့ပဲပြောရပါဒါကိုရှာရင်ဒါရမှာပဲလေဟုတ်လားအဲ့တော့တရားမင်းပြောတဲ့စကားကလောကီလိုလေးပေါ့နော်ဒါပေမဲ့လို့မြတ်စွာဘုရားကဒီအကြောင်းအရာလေးကိုယူပြီးတော့ပြောတာဆင်းသားတွေကတော့ရှိတယ် ဒါကတရားမင်းပြောခဲ့တာကိုဦးဇင်းတို့ဒါလိုက်ကြားတာမှမဟုတ်ဖဲနဲ့မြတ်စွာဘုရားကတရားမင်းပြောခဲ့တာကိုယဟန်တွေကိုဟောတာဖះဟောပြီးဆိုတဲ့ကောကစအတိပဲရှိတယ်ဆိုတာကတော့စဉ်းစားမိဖို့လိုမယ်ပေါ့မြတ်စွာဘုရားကဘယ်လိုသုံးသပ်ပြလဲဟိုရှေးကံရဲ့အကျိုးဆက်ကိုအမိပြုတ်ပြီးတော့ရှင်းသန်းနေကြရတဲ့နတ်တွေကတောင်မှကြိုးစားအထုတ်မှုလို့ဆိုတဲ့လုံလဝရိယရဲ့အကျိုးအာနိသင်ကိုချီးမွမ်းပြီး
ဟုတ်လားဘုရားရှင်တို့မြတ်စွာဘုရားရဲ့တာသနာဆိုတာဘုရားဟောတာတဲ့ဒေသနာလေးတခုလည်းရှိပါတယ်ဝရိယရှိရင်ရှိတဲ့လောက်ချမ်းသာတဲ့တာသနာတဲ့ပြင်းရင်ပြင်းတဲ့လောက်ဆင်းရဲမဲ့တာသနာတဲ့ဘာလို့လဲဆိုတော့အဆုံးမှာမှန်လို့လုံမယ်ဆိုရင်လုံတဲ့အတိုင်းရမယ်မလုံရင်ဆုံးရှုံးသွားမယ်တချို့မှားရင်းတဲ့အဆုံးမှမှားရင်းတဲ့တာသနာတွေရှိသေးတယ်အဲ့ဒါတွေကတော့ ဝရိယရှိရင်ရှိတဲ့လောက်နင့်မိုးမဲ့တာသနာတယ်ဟုတ်လားဟောဆိုလမ်းကြောင်းကလွဲနေတာသွားရင်သွားတဲ့လောက်လမ်းကမှားတဲ့အတွက်ကြောင့်အကျိုးမဲ့လို့ဖြင့်ဒုက္ခရောက်မယ်ပေါ့နော်အလုံးမလုံရင်မလုံတဲ့လောက်တက်တာမဲ့နေရတယ်အဲ့တော့ကိုယ်ပဲနားရောက်နေတယ်လေဆိုတာကိုလည်းမြင်တတ်ဖို့လိုတာပေါ့ဟုတ်လားဒါကြောင့်လုံလာဝရိယရဲ့အကျိုးကျေးဇူးတွေကိုဦးဇင်းတို့တွေးခေါ်မြှင့်မြင်ပြီးတော့လုံလာဝရိ
ဒီနေ့ချက်ကိုဦးဇင်းတို့ပိုင်ပိုင်နိုင်နိုင်ကိုယ့်ရဲ့ကောင်းထဲမှာစဉ်းစားတဲ့အနေနဲ့ရှိထားတဲ့ယင်းကြီးလို့ရှိရင်ဘလို့အပြည့်နာစားတွေရင်ဆိုင်ရနိုင်တယ်လေကြိုးစားအထုတ်လို့ရှိရင်ဘလို့အကျိုးကျေးဇူးတွေရရှိမလဲဒီနှစ်ချက်ကိုပိုင်ပိုင်နိုင်နိုင်ကောင်းထဲမှာစဉ်းစားတဲ့အနေနဲ့ရှိထားရကိုကိုကိုဝရိယရှိဖို့တွန်းအားပေးတဲ့နေရာမှာ ဒါလေးတွေကနားလည်ထားဖို့လိုတယ်။ကံယုတ်တည်းရဲ့ဒုံတယောက်ကမေးမယ်ပြင်းရင်ဘာဖြစ်မှာတုန်းကွာ။ဝရိယရှိတော့ဘာဖြစ်မှာတုန်းကွာ။မေးမယ်ဆိုရင်ကို့မှာအရန်နဲ့ချက်ခနဲ့ကောက်ပြီးတော့ဖြေလိုက်เสียရအဖြေဘယ်လောက်အတိတ်ပဲရှိတာမှန်းရှိမလဲစဉ်းစားတဲ့အရာရှိရနော်။
ဒီတရားလေးကမြတ်သောဖြစ်တော့နာဘူးကြမှာပါနာဘူးမျိုးလို့လူတွေရဲ့ကောင်းတွေမှာเนาะအချက်အလက်ကိုเนาะပိုင်ပိုင်နိုင်နေမှတ်သားနိုင်စွာရှိဖို့လိုတယ်ဟုတ်လားဘုရင်တို့နိဒာနာဝကတယုတ်ပါဠိတော်ထဲမှာလာတဲ့ဒုတိယတသဗလတုတ်တန်ဆိုတာရှိတယ်အဲ့ဒီမှာမြတ်စွာဘုရားပြောတယ်ပြင်းရည်ခြင်းရဲ့အပြည့်နဲ့ဝရိယရဲ့အကျိုးကျေးဇူးအဲ့ဒါဥစဉ်သဘောကြအောင်လို့ ဝရိယကြောင့်ပြောပြီးဆိုရင်အဲ့ဒီအကြောင်းအရာလေးဘယ်တော့မှမပါဘူးဆိုတာမရှိဘူးလို့ထင်ပါတယ်အဲ့ဒီမှာမြတ်စွာဘုရားကပြင်းရည်ရင်ဘာဖြစ်မလဲဆိုတာကိုပြောတာဒုက္ခဘိက္ခဝေကုတိတော်ဝိရတိဟောကိဉ္စောပပကေဟိအကုတ္တလေဟိဓမ္မေဟိမဟာတင်္စသရထံပရိဟာပေတိပြင်းရည်ခြင်းမှာကြီးမားတဲ့အပြစ်နှစ်ခုရှိတယ်အဲ့ဒါဘာလဲဆိုတော့ကုတိတော်ဘိက္ခဝေ ဒုက္ခဘိက္ခဝေကုတိတော်ဝိရတိကုတိတော်ပြင်းရည်တော်ပုဂ္ဂိုလ်ဒီဒုက္ခဆင်းရဲဝိရတိနေရတယ်ဘာဖြစ်လို့တော့ဟောကိဉ္စောပပကေဟိအကုတ္တလေဟိဓမ္မေဟိတဲ့သူ့ရဲ့စိတ်ကအကုသိုလ်တွေနဲ့ရောနေလို့သူတော်ကောင်းလို့ကိုအာမထုတ်ဘူးတတိသာပါဆိုတဲ့လုံငန်းကိုမလုပ်ဘူးတတိကင်းလွတ်နေတယ်ဝိရိယမရှိတော့တတိကလည်းလွတ်ပြီပေါ့နော်အဲ့ဒါလို့ဝိရိယကင်းလို့တတိလွတ်နေပြီဆိုရင်အဲ့ဒီအချ
ကိုယ်ကဒါတတိကင်းလို့မသိတာဟိုစိတ်ထဲမှာနေတာထိုင်တာမရှိမှုမတက်တာမှုပင်ပန်းမှုရှိကိုရှိတယ်။နော်တတိမထားတဲ့အချိန်တိုင်းမှာဒကာသမားတို့အင်းတို့ရဲ့စိတ်ထဲမှာပင်ပန်းမှုမတက်တာမှုအစင်မပြေမှုနော်ရှိကိုရှိတယ်။ဘာဖြစ်လို့လဲ။စိတ်ကိုပင်ပန်းအောင်ပူလောင်အောင်ဆင်းရဲအောင်လုပ်နေတဲ့အရာအဲ့ဒီအချိန်မှာဖြစ်နေတယ်။ ဖြစ်နေလို့ဖြစ်နေမှမသိဘူးဆိုရင်အဲ့ဒါဖြစ်နေမှတည်အောင်စူးစမ်းကြည့်လိုက်အောင်လို့ပဲပြောရမလို့ရှိတယ်။ဟုတ်လား။ရသော်ပဲပြောတာယန္တိကြတယ်နော်။ဟောကိန်တော့ပပကေဟိအာကုတလေဟိဓမ္မေယုံညံ့တဲ့အာကုတတရားတွေနဲ့ရောပြောနေတဲ့အတွက်ကြောင့်ကုတိတော့ပြင်းရတဲ့ပုဂ္ဂိုလ်ဟာဒုက္ခဆင်းရဲရွေးတဲ့နေရတယ်တဲ့။အလကားဆင်းရဲတယ်လို့ပြောတာမဟုတ်အကြောင်းပဲဆင်းရဲတယ်လို့ပြောတာမဟုတ်စ
Sika pa ne yoni ha. Agudu ne yoni le. De bien ni de chima. Agudu ha siko wen biro. Mui nao chao cha ni le. Bo su lu la. Ado di sika. Machan na ro. Kada ga. Bien ni de chine chine ma. Nga sikri machan na bu su da go dao ma. Jibu ya apshin. Lu miya zu ha. Mati na niya. Hau la. Ani cha la ro lewe. Yo doa da lu. Miya pshit doa da la. Dhamma ma ho. Miya nguen ga. Yen nu niya te mui lu la. Miya si ya ve. Mui da la. Acha on to kuku jao. มันเมียนน่ะတော့မမြင်ဘူးပဲမြင်ကွင်းကပဲမတင်ရှာလို့လားမြင်နိုင်တဲ့ဆွမ်းအားကပဲတုံးလို့လားတခုခုတော့တခုခုပဲဟုတ်လားမြတ်စွာဘုရားတော်ဒီမှာတိတိကျကျမှာပြောဟုတ်လားမြင်တဲ့လူဟာအကုဒုံနဲ့ရောတဲ့အတွက်ကြောင့်သူ့စိတ်ဟာဆင်းရဲတယ်တတ်ချက်နော်နောက်တစ်ချက်ကဘာပြောတော့မဟာတင်စတရထံပြိဟာပိတိကြီးမားတဲ့ကိုကြိုးစီဝါဆုံးရှုံးပျက်စီးသွားမယ်တဲ့ ဘာမှမလုပ်ဘူးဆိုရင်ရနိုင်권ရှိတာလေအကုန်လုံးမရတော့မလုပ်ဘူးဆိုရင်မရဘူးလေရနိုင်권ရှိရင်တော့ဒါပေမဲ့မယူလိုက်တဲ့အတွက်ကြောင့်မရလိုက်တာအဲ့တော့တစ်ချိန်မှာယူလို့မရတော့ဘူးဆိုတော့အခြေအနေကအချိန်ခါကရောက်လာအောင်ပါအဲ့ဒီကြမှာရခြင်းလှပါကြီးရဲ့လို့လုပ်လို့လည်းမဖြစ်တော့အခြေအနေကောင်းလေးဆိုတာနော်အတိုင်းစအမဲ့ဒီအခွင့်အရေးကပေးထားတာမဟုတ်ဘူးလေတကယ်တမ်းက ယူလို့ရတယ်နေမှာပဲဦးဇင်းတော်ယူလို့ရမှာဟုတ်ယူလို့မရတဲ့အချိန်ဆိုတာရောက်လာအောင်မယ်ဟုတ်လားဒါကြောင့်မြတ်စွာဘုရားကအဤခြင်းရဲ့အပြစ်ကိုအဲ့ဒါလို့နှမြုပ်ပြောတယ်ဒါကောင်းတယ်မှာပိုင်ပိုင်နိုင်နိုင်မှတ်ထားဖို့လုံးမယ်နော်အကုသိုလ်နဲ့စိတ်နဲ့ရောလို့ဆင်းရဲတယ်ကြီးမားတဲ့ကိုကြိုးစီပွားလက်လွတ်ဆုံးရှုံးရတဲ့တည်းကြီးမားတဲ့ကိုကြိုးစီပွားဆိုတာအဓိကကဝိပဿနာဉာဏ်ပဲ
ကိုယ်တော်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 ကိုယ်တော
เจ้าแม่ศีลเยตามุกุเจ้าแม่ฉันตาตามุหุตะเกเรกะหุล่ะงามากุโตผิดนี่ล่ะอกุโตผิดนี่ล่ะสุดาโกยีบุยาตบออาภิญอุจินโตวิบันสีติจี้มั้ยส่วนไอ้นี่เน่เน่ดองจี้มั้ยส่วนจี้โลยะยีบุยาบ่เนาะศีลเยนี่บีส่วนญาติพี่อกุโตผิดนี่ฉันตานี่บีส่วนจีนูนี่บีฉันตานี่บีกางๆมอมๆนี่อะเปกิงๆเน่ฉันตาล่ะบ่รอชีเวล่ะบ่นี่กามกุงอายุโกโลลาต่องต่ำมุเน่ชาเดด้วยจังฉันตาเดฉันตาหมู่ก็ได้ชีได้ล่ะอู้ ဒါဒီမှာတော့မြတ်စွာဘုရားကကြိုးစားလို့ရှိရင်စိတ်ကအကုသိုလ်ကင်းတဲ့အတွက်ကြောင့်ချမ်းသာကွင်းရတယ်တဲ့ချမ်းချမ်းသာသာနေရတယ်ဒါတွေမကဘူးတဲ့မဟာဒင်းစာတရထံပရိပုရိတိတဲ့အလွန်ကြီးမားတဲ့ကိုကျိုးစီဝါကိုပြည့်စုံစေလိမ့်မယ်မယ်ညာဖို့ညာများကိုအဓိကရှင်းရနာရည်ညွှန်းတာနော်ကိုကျိုးစီဝါဆိုတာဟုတ်လားအဲ့တော့ဦးဇင်းတို့တွေရည်ရည်ချင်းကိုထားခဲ့ပြီးတော့လုံလဝရိယနဲ့နေသွားနိုင်ဖို့
ตาเสียอะไรอีอันนั้นคนเสียจะลำบากไอ้ตัวนั้นจริงๆว่ากูเนี่ยตาเสียเนี่ยตาลำบากเชียวมั้งเถอะไม่จังหวะอะไรวะไม่ยานเป็นยี่อะไรไม่ยานยี่สิ่งเดียวเดียวไม่ได้ปงทางจังหวะอะไรพวกนี้มีแรงเยอะเลยกลิ่นอะไรเปลี่ยนรูปอะไรไม่ได้ว่าโอ้ไม่เปลี่ยนเลยไม่เปลี่ยนเลยเปลี่ยนเปลี่ยนได้เปลี่ยนไม่ได้ไม่ยังงัดได้งัดยังไงเหยียดจะได้ดีอะไรมีแรงลุ่มสูงเลยยานเลยเรา ท่านจะงัดด่านเนี่ยเงยยาวมาแล้วเราหน้ามันเลวไอ้เจ้าแล้วเปลี่ยนเพี้ยนได้ดีใช่ไหมอาตัวเราเลี้ยนได้ดีเวชีเลยพามันมาเล่าเรื่องตัวส่วนตรงหน้าไปเลยเราได้ดูเรียร์เรตีมีน้าเลี้ยงมุ่งอยู่ก็มาเราได้ดูเรียร์ไม่ยากนะแต่ช่วยดีอ่ะแต่แค่เราจีมาเมียน่าตีนะโอ้เอาละตัวเราเลิกอีโรเลียจ้าวว่าสโลยี่ เปลี่ยนเพี้ยนเลยเปลี่ยนบ้ามเราเดาบ้ามเราได้รู้เสียงจีนมวยไหมมวยยังไงมวยยังไงลูกเสียงเงยจังเงยยังเงยจังเราตัวเสียงเปล่าเลยกลิ่นน้ำเลยเราพูดเราตุ้ดีบ่อยงั้นงั้นดอเลยเราลงมีลูกว่าเช่าลงมาตุ้มยาเลยคู่มาไปเลยเลยเลยมาไปเลยเราตีเงยยังไงงั้นเดี๋ยวเราอ่ะเด้อคุณอาตุ้มยาเราเนี่ยเส้นน่ะคุณยังรู้ยังก็รู้บาลีเราสักการณ์นิพพานมาอินาตุ้ดาสุราชี อินาสุเลสราจุยโลได้เบียร์ยาสวาบยาก็รีดตัวดำมาโหราเลยฮะยังกูเว้ยเสวนาเดียก็อันนั้นเลยมีนู้นจะตัวก้อนเนี่ยตัวดำเลยแล้วก็มาอุซาบิสีนวลบาลูเสียละอันนั้นเดียมาเนาะมะกามุเสียเลยอุซาบิสีนวลบาลาเสียเลย ไอ้ลูกมวยลูกเสียบีสุลูเสียตุ้มยาดีกันเลยจุยอยู่อะไรเลยจุยอยู่อะไรเลยเสียเลยจุยสุดเลยมีว่าดูเนี่ยเป็นรามาเกมูเลยดูเปียเมสุดเลยตีเนี่ยจุกยาละดูเปล่าเปียบ้างไม่รู้วันข้างยาละไอ้ดิดูเปียไม่รู้วันข้างยาละเลยเสียเลยจุยอยู่บีสุดเลยกว่าสามสี่ลูกอยู่ละตัวเนี่ยเป็นสันนิมุรามันเลวอามาสับบุสุลูเสียจุยเสียไล่ดาวไปจุยเสียดาวข้างยาละอะไรเสียเลยเนี่ยน้าบุสีเปียเลยเปียเนี่ยจุยดาวข้างละเสียเลย เอาสมัยเบื้องสุดเราช่วยเสียแล้วขนาดเราต้องเรียนเราจะยังไม่อยากกู้เงินส่งไปเราชกยี่อะไรสิอ๋อช่วยทุลังยี่อะไรเอาล่ะเจ้าว่าช่วยบีเราพี่อะไรพี่เรศเราตีช่วยเสียไล่มาเว้ยเลยเอาล่ะเราคู่พี่เราช่วยเสียไล่บีส่วนอะไรเลยเสียเลยเราส่งเบื้องพี่เรามาอยากจะเบื้องพี่มันเราคู่จะเราพังขนาดเราชกดูทางเราจ่ายไอ้จ่ายเลยเสียเลยเลยมวยเตี้ยเจี๋ยเสียเจี๋ยเช่ามิวยาสวาบยาห์เลยถ้าโลกามาถึงเก็บเสียเด็ดเสียเด็ดไปเลย มวยอะไรเสียเลยจุยอยู่อะไรเสียเลยดูบีมันลงวันแค่อะไรเสียเลยจุยเสียลาดาวน่าเสียเลยไม่อยากดูบีลงนอกกันไล่แค่อะไรเสียเลยน้าส่งพันบีดอกช่องนอกแค่ละเสียเลยเอ็ดลูกเว้ยเด็กลูกอายุมาตัวเราของอุตส่าห์เรียนมวยตียาเรื่อยๆเลยนะตัดดาเดียตีลาเดียสากาเดียวุรียาตัดดาเดียฮีดีเดียอุดบัดเดียวุรียาเดียปัญญาเดียเรื่อยมาลงมาลงหัว จงจีมุตระเดียมะกอมุมาเสียเช่นเจ้าเช่นฮีริอุดมบัติยากูดูกามุพิภูอากูดูมะพิภูจูซาอัตุเช่นลงนาบุรียาเดียกูขณะยังจังหวะมะมังกังกันนาเลยเช่นปิญญาเดียเอริงามิโยกูตัวเราดิยังจังบูดาเรอุสาบิสีลุยอเอริอุสาบิสีงามิโยมิสีวุเช่นดิลวามวยเฮริปกติอุจินโดลุมวยเดียพะลุมลุมช่วยอยู่อะไร เออดูไปดีตัวเราอุตส่าห์งามอยู่ไม่ใช่เลยไปดีลูกว่าช่วยอยู่อะไรเอ๊ะเอ๊ะดีช่วยอะไรบ้างช่วยหรอ
ดูสิได้จุยเด้หมอดาลุดอล่ะหุเตตระเตยคอมมาเด้ฮีริอุตตปะเน่เด้นออริยะเตยปัญญาเตยเน่บิชวยตุ้ยเสิทธิ์เทมอกุตุริตองจาเมวจีกังกายกังอกุตุริญาญิขึ้นไหนมุล่ะเอริอกุตุผิดดาโหเมสวะพะยาบาลุเปียวรุจุยอยู่ล่ะบาลุจุยอยู่ว่ามวยลุบามวยลงสิรุตุรกองอุษาหมวยลุบะลุตบาวะจาโหเนาะเอริจุยอยู่บิชวยอตู้บาเมอ๋ออตู้สิรบารุงสิร มาที่รู้หมดอะไรรู้ดาวตุ๊ยามตีบาสิเนี่ยอะไรสิสิเนาะแต่เมื่อสักวันเดียวที่จะเอาเลยเพราะฉะนั้นเลยเป็นไม่ตีอย่างพงอะไรกูรีเลี้ยวเลยเป็นกูหมดเลยอ่ะมึงตุ๊ยามตีอ๋อกากูยาเลยสิ่งที่อะไรตุ๊ยามตีสิจิมอ๋อหมดดาวตุ๊ยามตีสิจิมบูสุดาก็ได้หมดเลยสุดเลยอันนี้มีความสงสารอะไรไปเลยปาลาเลยตุ๊ยามตีสิจิมบูสุดเลยสิ่งที่กว่าซะอะไรก็เอาเนี่ยสิ่งที่รู้เปล่ามาละหมดอากูตุรีไปอะไรเลยเอาละ อากุดูปมาบาดเจ็บด้วยอากุดูเจ็บด้วยเนาะจุ้ยปมาตูเจ็บด้วยละเอาละถ้าเจ้ากู้ยังมาเอามือกูพงกูไปกูจูซ่าละตูเจ็บด้วยลูกเจ้าละท่านนี่จุ้ยเสียงนี่ก็จุ้ยละดังเลยสุดาบาบิวละตีเดินหน้าเลยเดินยาสีเดินเดินตรงบ่เลยก็ถ้าเราอย่างนี้ก็เหรอสุดาเดินตรงบ่ลูกเจ้าละวันนั้นดูเรื่องนั้นดูเช่นยังก็ดีลูกว่าดูมาหูด่ากู้ยังจะเก็บกูมาอยู่เนี่ยอากุดูก็ทับยาบิวละกู้ยังจีบเจ้าละอะไรจุ้ยต้องขยันเอาละ จุ้ยเสียงนี่ก็เด็กเขาก็นอกกันไล่เด็กเด็กกูทวดจีรอ่ะแล้วบาบิโอลาห์ลงสิรอเขาเนี่ยสิ่งเหล่านี้เนาะเสียงยาลีทายบีรอดยาลูกจูซาร์มาสิ่งกูลูกเขยมาเข้ามือดีกว่าเปลี่ยนบีรอไอ้สิ่งไม่ยืดทุ่นเนี่ยได้ยุบเปลี่ยนตัวเองมีน้องได้ยาอะไรน้องได้ยาเราบาบิโอลาห์จุ้ยเสียงนี่ก็นอกกันไล่ตาเลยเปล่าตัวบาบิโอลาห์เอาละเอาโซยาดูบีบีมันลูกจูดูทางนู้นจ้าตัวเลยสุดาบาบิโอลาห์ ตีเด็กค่ะอะไรเป็นคนยาวดาวเปล่าเท่าละแล้วคุณน่ะตรงอ่ะที่มันเปลี่ยนมุ่งเนี่ยปัตตาบีรอกว่ากูเช่าเส้นลายเนี่ยไงตรงอ่ะพงเงียบเปล่าเราตัวอันไม่ยันเนาะโอ้ไม่เปลี่ยนเนี่ยไม่เปลี่ยนเนี่ยเปลี่ยนเส้นเด็ดดีเปลี่ยนมวยเด็ดดีมวยเงาเด็ดดีเงาเงี้ยจ้าเด็ดดีตัวอาทิตย์นั้นเนี่ยลานีนี่ว่าลาลูกว่ากูเส้นลามีเนาะคุณน่ะอาทิตย์นั้นเนี่ยอีเด็กก็ใกล้จีดิเขาเดินมาละแล้วเดินแล้วไทยเด็กแล้วก็มา
ကျွေးယူကြရမယ်ကျွေးယူရင်ဘာဖြစ်မလဲတို့တက်မယ်ကျွေးတောင်းတာခံရမယ်ဟုတ်လားနောက်ဆုံးအချုပ်အောင်ကြားရလိမ့်မယ်ဒါကြောင့်မပြင်းဖို့မလိုဘူးလားပြင်းရင်ပြင်းမယ်ပြင်းရင်မွေးမယ်မွေးရင်ငတ်မယ်ငတ်ရင်ငရဲကြမယ်အကုန်လုံးပေးတဲ့တော့မှာစဉ်းစားနိုင်တဲ့ဆက်ဆက်ပြီးတော့တွေးတောနိုင်တဲ့ဉာဏ်ရှိကြရနော်ဒါကြောင့်လုံလောက်ဝရိယနဲ့မိမိတို့ရဲ့နော်အစီအသွေးတွေကိုမြင်မအောင်လုံန
ဖြစ်အောင်နေဖို့တနည်းအားဖြင့်ဘေးကင်းကာထာပထမကာထာပေါ့နော်ကောတိဇံဘုရားတော်တိတဝဝရိယရမေစာခေမတော်အရထဝရိယဟောတာဣဒဝရဏုတာတန်ဒီပြင်းခြင်းကိုဘေးလို့မြင်ရကြိုးစားခြင်းကိုဘေးကင်းရလို့မြင်ရမယ်အဲ့လိုနားလည်ပြီးတော့ကြိုးစားအထုတ်ခြင်းဖြင့်ပြည့်စုံကြရမယ်အဲ့ဒါအဆုတုတော်ဘုရားရှင်ကိုလိုမျိုးကြည့်လို့ရအဆုံးမှာဒါပြင်းတိုင်းပြင်းတိုင်းငါမှာဘေးတင့်နေတယ်လို့မြင်ရမယ်ကြိုးစားတိ
ဒီနေ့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 ဒ
ตมะกะตะขิลาหอดาตมะกะโกยอเสยยอญีญุจะกงดิตะขิลานุญญะเต็มมวยปิปิโตตะกาชิจะกงดิหอทาผิดกงลออีตาอีดีกาพุทธาเนอสุตุโตพะยาศิงกุโรเมจีโตอีตาตะนะอะโสมะอนุตาตะนิอะโสมะอวาทาบะพีติตากูเปโลเปียวโนดีมาโรญิญขုံญิญเนี่ยญิญขုံญิญโกเปยเตจောက်เสียกาวนี่เตญิญขုံญิญเนี่ยนอกเสร็จด้วยซูโจเตีย ညမလို့မရနိုင်တော့အောင်တခါတရားမှာကြီးမားတတ်တယ်ဟုတ်လားညင်ခုံကြီးကြောင့်တေကြတာကတော့တယောက်နဲ့တယောက်ဒေါသတွေနဲ့အာဂတတွေနဲ့မုံညာတာကတော့တေကြတယ်ညင်ခုံကလေးနဲ့ပြီးတော့ကြီးရင်ကြီးသလောက်ညင်ခုံကြောင့်ဖြစ်ပေါ်လာတဲ့အမုံတရားတွေအာဂတတရားတွေ
ดอดาเตียเตียแหละปุบปุบลองๆซินๆเนี่ยนึกเสร็จตามไม่มีหูล่ะใช่เนาะญินปีเนาะบลุมาสิ่งในลงหาจี้ๆเลยเนี่ยไม่ใช่หรอกไอ้ไอ้เจ้าอย่าอย่าสิแท้มาล้วนมูปีတော့ ញញលុបារីសិបជាមកលេដាវទុតိတ်ពីរមិនញញមកញញតោះភិញញញដែរဆိုတာអណៃយ៉ាជិនដែរសိတ်เนาะអត្តជីមកដែរលុរីញញតោះភិញញញញញញមិនショតោះតបោដែរញញញដែរហូបပြောសុលុថាប៉ានេះនេះញញរត់តកាပြောយិនដែរញញថាលីចូលឈីដែរមកហូឡាទូទោអកាអតិធិជួយអត្តជួយអញ្ញជីដែរលុហាទូអណៃយ៉ាលុសိတ်ថាត់តានដែរអត់ជួយយ៉ាមិនショណៃមក ตุ้อเมียนเลโกไล่เลียวปี่รอต้วยไม่เปยไหนตุ้อเมียนเลโกผิ่ปี่รอถ้าอะลีแลไม่ซู้บ่าวุโลไม่ลุไล่ไหนหุล่ะอนัยยะจินน่ะตะญิ้นขုံจินอ่ะตะเกดั้นอ่ะก้าวเนี่ยอโจยะละไม่ษย์อยู่ษย์เก้บ่าแหละตุ้อนัยชุ้งตะโบผิ่นี่ดาผิ่ได้ด้วยจังเนาะไนหนูแล้วเว้ตึกอยาตาไม่ษย์ดุโลเนาะชุ้งหยังรอโกรอซินเย่ดาบ่เนาะปะญินโนกอตละเมญีเนี่ยอะซาตะตั้นเนี่ย ดูยี่เย่แม่เลยกอตละเมียเมเวรีหีဆိုတာကกอตละเอ้กอตละเมียเมวีรีหีဆိုတာကอสัตตะตะရဲ့အမေဟုတ်လားအဲ့ဒါဝီရီဟီနဲ့กอตละเมียမဟာกอตละเมียတားနဲ့သမီးပေါ့အဲ့ဒါဝီရီဟီကဘိမိတာရနဲ့အိမ်အောင်ကြတော့အဲ့ဒီမှာကာတိဆိုတဲ့ရွာကြီးကိုဖေးကြီးကခမဲတော်ကြီးကသမီးကိုလက်ဖွဲလိုက် ရာဝေဒီဟီတေးသွားပြီဆိုတော့ကောသလမင်းကြီးရဲ့အဲ့ဒီရွာကိုပြန်ရခြင်း။ဟောအဇာတတကလည်းအမေရဲ့အမွေဆိုတော့မပေးဘူး။အဲ့ဒါနဲ့တူကြီးနှစ်ယောက်ခဏခဏဆစ်တိုက်တယ်။အဲ့ဒါဆစ်တိုက်တော့တကြိမ်မှာကောသလမင်းကြီးရှုံးပြီးတော့ပြေးခဲ့ရတယ်။ပြီးတော့ရှက်တယ်တဲ့။နုနဲ့တောင်မစင်သေးတဲ့ငါတူကိုငါရှုံးရတယ်ဆိုတော့အရန်အစာမက်တဲ့ကောသလမင်းကြီးဟာအိယာပေါ်မှာအစာဖြတ်ပြီးတော့အိတ်တယ်
อะไรอย่างนี้ก็มีสวาบยาวเสียวดอกมีสวาบยาวอะไรมาคาถาลีเดบุขอเลยเสียงวีดันปัตตวดีทุกขันติดีปราศีดอกอุบัติดันดอกทุกขันติดีให้ดวงเสียปราศีเสียงวีดันปัตตวดีนายเนลูวาเสียงปวารีเด้เอาละนายเนลูวาเสียงปวารีทุกขันติดีปราศีดอกเลย ชาวเนลูว่าเสนียเนียเลยไม่จีนั่งบุรีเนียเราเนาะให้ดวงเสียปราศีอุบัติดันเราทุกขันติดีให้ดวงเสียปราศีเสียปราศีนายเนี่ยชาวเนี่ยโอให้ดวงส่งอยู่อุบัติดันเราในหลงเสียวเนี่ยมันยิ่งอีนี่เด็กปกว่าทุกขันติดีเช่นยันตาละเนียเลยนายเนี่ยชาวเนี่ยโอส่งไปเนาะนายเนี่ยชาวเนี่ยโอส่งเลยสุดละ นายบุษย์เองว่าดาวลูกเสียงตัวนายเงี้ยส่งเงี้ยหัวส่งไล่ตัวเลยตัวบ่เป็นนายเงี้ยเนี่ยเสียมีชีวที่นายเงี้ยหัวตู้นายลูกกูมาบ้ามาจุยามลาวส่วนนั้นก็เอาหน้าเลยเดียวเดียวนายเงี้ยหัวตู้บัวมาบ้ามาเสียมจิ๋วอยู่ลูกเสียงก็ว่าลูกก้าวนายเงี้ยหัวด้วยมีเรื่องกระซาบไปวันนี้จ้าละไปเลยเนี่ยมีดีดีมาด่ากระซาเนี่ยจ้าละบ่เนาะกระซาบไปจีว่าไปลูกก้ากระซาบไปได้กระซาบไปได้มาในในยามยาเรื่องชาวนาเสียใจเลยในงานเนี่ยชีวิตเราก็จะได้เรียบเวชีเดียมีเนี่ยชีวิตเราก็จะได้เรียบเวชีเดียมีด้าจูก็จะได้เรียบเวชีเนาะไอ้มาได้ช้าในใจเราหมดละเนี่ยในยามยาเรื่องพิจารณาเย็บผ้าง่ายเย็บผ้าเนาะเนี่ยมีอะไรเนี่ยมีอะไรมาเนี่ยอะไรเนี่ยอะไรมาแล้วกี่เดือนมาเกี่ยงยาได้เรียบปกติตัวยาจูงยาไปเฉยอะไรกิจกรรมชีวิตละเฉยในยามยาเรื่องชาวเนี่ยเฉยเลย เราจะช่วยดูเด็กอ่ะนายช่วงก็เสี่ยงมันได้ถูกต้องเพียงนายก็เสี่ยงมันได้เนี่ยช่วงอะไรตัวด้วยชีวิตจงใจมันรู้ว่าโอ้นายเนี่ยยากละมันไม่มองบ่นอกจากมีอาวุธนายฮัลโหลตัวมาบ้ามาเด็กเด็กกังกังกังก็ยากละชีวิตละไม่ชีวิตเด็กเด็กอ่ะแต่นายช่วงก็กลัวส่งไล่ไปช่วยตัวกระซาบเลยกูมาบ้าร้องเลยกระซาบเลยมาป่าวสมาร์ตตัวนายน่าเริ่มชีวิตเชื่อหน้าเริ่มชีวิต กระซาบเลยมาบ่าวในมือเก่าเดี๋ยวช่วยกระซาบเลยกูจีกูมีจีเราเสกกูมันเราเอาละเดี๋ยวช่วยกระซาบเลยมาบ่าวในเราทั้งจีเลยในท่าเราติ่งวันนั้นในท่าเรื่อยๆชีวิตเนี่ยนะ
အဲ့လိုမျိုးအနိုင်ရှင်ကိုရှင်ပြီးတော့ကစားပွဲထဲမှာပါတဲ့ပုံကိုတွေကြတော့ငြင်းငြင်းအေးအေးချမ်းချမ်းသာသာနေရတယ်တဲ့ဟုတ်လားဒါကြောင့်ပြည်သားပေါင်းတို့တော်တို့ငြင်းခုန်မှုကိုစိတ်မဝင်စားဘူးလို့ပဲနောက်ငြင်းခုန်ခြင်းမှာကြီးမားတဲ့နောက်ဆက်တွဲဒုက္ခတွေအများကြီးရှိတယ်အဲ့ဒါနဲ့ပတ်သက်ပြီးတော့ပြောစရာအကြောင်းအရာတွေအများကြီးရှိတယ်ဒါပေမဲ့နောက်ထပ်ပြောချင်တဲ့အကြောင်းအရာတွေကလည
ကိုယ်နဲ့တိတ်ပြီးတော့အဆင့်မကွာလို့ဆိုတဲ့အမြင်ကလေးရရှိခြင်းအဲ့ဒါဆိုရင်နည်းနည်းလေးတော့တန့်သွားနိုင်တယ်နော်မြတ်သောဖြင့်ညင်းပြီဆိုရင်လူတွေကကိုယ်ညင်းနေတဲ့လူနဲ့ကိုယ်နဲ့အရင်အဆင့်ကွာတယ်လို့ထင်တယ်ငါတို့လည်းအများကြီးတားတယ်လို့ထင်တယ်အများကြီးတားနေညင်းစရာအကြောင်းကိုမရှိဘူးဘုရင်တို့မကြာခဏပြောတယ်ပြောတဲ့တကားလေးရှိပါတယ်အဲ့တော့ဘာမောက္ခကြီးကမူလတန်းအကြောင်းလို့ကြောင်းတ
ဟုတ်တယ်မဟုတ်လားအလုံးညင်းမလို့နားလည်းမရှိနေတာအဲ့လိုပဲလူလောကမှာညင်းရတယ်ဆိုတာအဆင့်သိပ်ပြီးတော့မကွာလို့နော်တတိယမှာအမြင်နေဆိုတာတယောက်နဲ့တယောက်တူတာမဟုတ်ဘူးအခြေခံအဖြစ်ဘလို့တက်ခံနေပါလာမှလည်းမသိဘူးယတနာတစ်ခုကိုနော်ကြည့်တဲ့ရှုထောင့်ခြင်းကလည်းမတူကြဘူးအစွဲလေးတွေကိုအခြေခံပြီးတော့ကြည့်တဲ့ရှုထောင့်ကဘယ်တူမလို့တူကဘာကိုစွဲထားမှမသိဟိုကလည်းဘာကိုစွဲထားမှမသိ တော့သူဘက်ကကြည့်တော့သူမှကိုဘက်ကကြည့်တော့ကိုမှတကယ်တကယ်တခါလေးဘယ်သူမှမမှန်တာလည်းရှိတယ်။မတခါတလေကြောက်လည်းကျန်ကျန်ပတ်မှာနှစ်ယောက်လုံးမှန်နေတာလည်းရှိတယ်။အသေးချာတာကတော့လောကလူသားတွေရဲ့အမြင်ဟာဘာနဲ့တူလဲဆိုလို့ရှိရင်ဟိုငငယ်တုန်းကဦးဇင်းတို့သင်ရတဲ့ဦးဇင်းတို့အရွယ်လေးဆိုရင်ဘယ်တန်းလေးလဲတော့မမှတ်မိတော့ပါဘူး။မျက်မမြင်ပုံသားချောက်ယောက်အကြောင်းဆိုတာအယုတ်ကလေးနဲ့မြန်မာစာ
ตีอ่ะเนี่ยอะพระพุทธเจ้าล่ะแต่ไม่พระพุทธเจ้าเนี่ยตัวถ้าได้จิตดูอย่างจิตถ้าเราไม่เข้าเยสวาพระพุทธเจ้าเยสวาพระพุทธเจ้าเนี่ยตัวถ้าได้จิตดูอย่างจิตถ้าเราไม่เข้าเยสวาพระพุทธเจ้าเยสวาพระพุทธเจ้าเนี่ยตัวถ้าได้จิตดูอย่างจิตถ้าเราไม่เข้าเยสวาพระพุทธเจ้าเยสวาพระพุทธเจ้าเนี่ยตัวถ้าได้จิตดูอย่างจิตถ้าเราไม่เข้าเยสวาพระพุทธเจ้าเยสวาพระพุทธเจ้าเนี่ยตัวถ้าได้จิตดูอย่างจิตถ้าเราไม่เข้าเย
ยาวจุมาลักษณะอ๋อไม่เปล่าหน่ะไม่ยินญาติคงญาติไอ้มาเมียสวดพยายันนี่กูอุมาเปิดอ่ะเปลี่ยนนี้ตะบากเนเน่เปาะได้บုံญาติบาเลยแล้วตุ๊ยในနိုင်ငံมาရှိတယ်မျက်စိကန်းနေတဲ့လူတွေကိုအကုန်လုံးခေါ်တယ်တဲ့စုဝေးပြီးတော့အဲ့ဒါကိုဆင်ကိုပြစေတယ်ဆင်ကိုပြပြီးတော့စံခိုင်းတာပေါ့ပြီးပြီးဆိုတော့အဲ့ဒီမဲ့မဲ့မြင်တွေကိုအကုန်လုံးခေါ်ပြီးတော့ကိုင်ဆင်ရဘာနဲ့တူတုံပြောကြတာလို့ပြောတော့န
ตัวเนี่ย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 เนี
ဒီအမှားလေးကိုမြတ်စွာဘုရားရဟန်းတွေကိုပြောတာเนาะအချင်းချင်းညှင်းခုန်နေကြတယ်ဘယ်သူမှလဲဆိုတော့ဘယ်သူမှမမှားဘူးဘုံစောတစုံတစ်ခုကိုဦးဇင်းတို့တွေကပြီးပြီးဆုံးဆုံးမြင်ကြတာမဟုတ်ဘူးတစိတ်တည်းတည်းတာပဲမြင်ကြတာဒါပေမဲ့မြင်တာတော့မတူဘူးတချို့ကတော့ပိုးပြီးတော့ကြည်ကြည်ပြန့်ပြန့်မြင်တာလည်းရှိမယ်ဟုတ်လားအဲ့တော့ဦးဇင်းတို့ပြီးပြီးဆုံးဆုံးမမြင်မဲနဲ့ပြောလိုက်တဲ့စကားတ
ဒါကိုအရှင်တို့ကကိုယ့်ကိုယ်ကိုလည်းနားလည်ဖို့လိုမယ်နော်ဒါကြောင့်ကိုပြီးပြီးစုံစုံမသိနိုင်တဲ့နယ်ပယ်ကိုဆရာကြီးလှုပ်ပြီးတော့ကိုယ့်ကိုယ်ကိုအထင်မကြီးဖို့လဲလိုတယ်နားမလဲနိုင်တဲ့နယ်ပယ်ဆိုရင်နားမလဲဘူးလို့ကိုယ့်ကိုယ်ကိုနားလည်ထားဖို့လိုတယ်အဲ့ဒါတော်တော်ကောင်းတာပဲနားမလဲနိုင်တဲ့နယ်ပယ်ကိုနားလည်နိုင်တယ်လို့ထင်နေတော့အဲ့ဒါအဲ့ဒီလူမျိုးတွေတွေ့ရင်
Yanni, no, don't they are, Malo, we may lo. Jane, what legend, Chinema, Menyene, Nyena, Lodiama, and a jet babe, she dares to the Tidana, Miaji, Tambum, Shiula, Shima, no.
ตะคาร้องว่าญิ้นขุนยิ้นเนี่ยถ่าพี่แล้วฐานะขุบฐานะฐานะขุบฐานะเตียญิ้นเนี่ยฐานะขุบฐานะบาเตียญิ้นน่ะဆိုခန္တီတရားကိုญิ้นတာခန္တီတရားญิ้นเนี่ยฐานะထောက်တယ်ဟုတ်လားမူရင်းကြီးရဲ့တရားတော်တာတွေမရှိဘူးလားရှိရဲ့เนาะဒါကြောင့်မြတ်စွာဘုရားကဒီမှာญิ้นขุนยิ้นကိုဘေးလို့မြင်ရမယ်မญิ้นขุนยิ้นကိုဘေးခင်ရလို့မြင်ရမယ် အဲ့ဒီမှာဦးဇင်းတို့ညင်ခုံညင်ကိုဖြစ်စေတဲ့အကြောင်းအရာတွေပါဖယ်ရှားနိုင်မှုလို့တယ်အဲ့ဒါလေးကိုလည်းမြတ်စွာဘုရားတိုက်တွန်းထားတာရှိရနော်တမက်ကတခိလာဟောတာကိုရောစိတ်ရောညင်ညွတ်ရမယ်နူးညံ့သိမ်မွေးမှုရှိရမယ်ညင်းပြီးရင်တော့ညင်ညွတ်တာတွေကပျက်စီးသွားပြီကိုယ်တွေစိတ်တွေညင်ညွတ်တာတွေပျက်စီးသွားတဲ့အပြင်နူးညံ့သိမ်မွေးတဲ့စကားဆိုတာကိုရှိနိုင်မှာမဟုတ်လားမရှိတော့နော်ညင်ခုံမှုက
ဒီလိုမျိုးဆိုမှာကိုလိုက်နာနိုင်ဖို့လိုတယ်နိုင်လို့တဲ့စိတ်အသားရလို့တဲ့စိတ်လူသည်နော်လူတွင်ကျလှုပ်ခြင်းတဲ့စိတ်ငါသည်ငါတတ်စိတ်ဒါတွေကိုဦးဇင်းတို့ရှင်းချနိုင်ဖို့လိုတယ်သူများကိုအနိုင်ရလို့ဘာရတာများရှိသွားတယ်လဲဆိုတာကိုလည်းကိုယ့်ကိုယ်ကိုပြန်စီစစ်ဖို့လိုတယ်နော်အနိုင်ရှင်ကိုရှင်ပြီးတော့အေးချမ်းချမ်းနေရတာကပို့ပြီးတော့အဆင့်မြင့်တယ်ဆိုတဲ့အမြင်မှမျိုးလည်းရှိ
no? Adaga ujino dudiya beginyao gata. No? Adusin ujino tadiya beginyao gata. Jawa, no? Bamadam payado dikdawa, abamadin sa kimado. Pawita tengiga mega, ida buddha nu tadani. Pamadam milio jingo payado bihu ye dikdawa, mamanganga miyami. Abamadin sa memimilio jingo jaro, kimado beginyao ye dikdawa, mamanganga miyami. Adu amyamayambiro, pawita tengiga mega. เองอาศัยบ้านเนี่ยอีจงเนี่ยแม่สุดเลยมุมยัดเดินแล้วก็ว่ามีอะไรไหมชาวเลนยังไงเอ็ดาอีดีกับบูดานะสุดทุกอย่างเช่นกรมยัดจีโรอีนู่ดานเลยสูงมากโอวาดาบาบีดีเอาละอะไรสิ่งที่กาทากาเบี้ยสุดาวบาลูกเจ้าโน้เมลี่ย์เจมูกเจ้าละโน้เมมีโยโย่โอโบซาดาบัวมาพิชิตลูนีนีดาฮะเบี้ยเวดาเบี้ยพิชิตเนี่ยตุนี้อันเช่นเบี้ยพิชิตพูดด้วยจุดเด่นบีโร เปลี่ยนเส้นนี่เปลี่ยนเส้นพูดด้วยจังเดียร์ดีกว่าเล่าเนี่ยเอาละอาบมาดาสุดเลยไม่มีเมลีย์มาพบภาษาอังกฤษจริงๆอ่ะเราเบิกเงินบุตรเล่าเนี่ยจัดนี้อาบเช่นอะไรที่มาเลยเบิกเงินเนี่ยถ้าผมยังบีดอกยินดีด้วยฮะลมมันมุมยัดเดชาวนาหนังเกเรไม่กินเสบ้าสุดเลยแรงกูชาวนาญาญาเมย์ปะแล้วดมาดีที่สุดเลยแล้วมีมังกรสาวเนี่ยไม่กินเสบ้าแล้วมีมังสุดละก็ปากูเปล่าเรา มันมีเรื่องตบวาดียาบุมันมีเรื่องตบวาดียาเวลุตีละมันมันไม่รู้ขณะวกาตนายุบารีดออกมาเบียสวาเบียฮอลันชีเบื่อด้วยจงดีมาตีนี่ดามีนี่ดามาฮู้ฟูรู้ด้วยจงนายงูด้วยยาหยงจงยาหยงดีเวลุมันกันตีเรื่องมีเนี่ยตบวาลีกูพารุพอรู้ตามาได้ทีเส้นนั้นเนาะด้วยจงสุดาโลกามาเจียมยามเชียนชาวมิวรู้เลยสุนัยมาเลยมีอะไรชีเร่จ่ายอะไรชีเร่ นั่นยาเร่สายตาวยาเร่ด้วยที่ยาเร่ด้วยมีเจียมมีอันนี้ด้วยจงนี้ก็แบบชีคันบีโร่ชาวนาเร่สิ่งเร่ด่าเร่ด้วยจงเดมิวบาเร่เอาละดูแลแบบเชื่อบอกละแบบเชื่อใจจังสีโร่เชื่อละบีโร่เอาเกิดตัวเร่ตัวเอ็ดีมันดีมีเร่อันนี้สาวมันดีมีเร่ตัววาวมันดีมีเร่ตัววาวเวลุตีดาวบ้าคนเนาะตามาดีที่เอ็ดีตามาดีที่ก้องสาวเนี่ย เนาะแม้กินเสบ้าลุสุดเลยที่มุมยัดเดินแรงกูยินดีดูที่ฮะความยาจูซาอัดหูเชียบเชียบชาวนาเมื่อสุลุชีเนี่ยถ้าสุดทุกดอกพยาเชียบกรมยาจีรุยส่งมาโอวาระกูไล่นายยาวเดียบเอาละดอกดินยามาเลวเจนุตมาราสุระมีเลวเจนสุระบีบเชดอับมาระไม่มีเลวเจนฮะบีกินยาเชดสุระกูโอ้เล็กขนาดโมน่าเลวสุระกันเลยเว้ยนับมาราเย่บีเอ็นนาซาอับมาราเย่จูยันละดาริกูยินดูมีนเดปุลูมาบอกเนาะ ถ้าผมมีมาด้านนี้โอ้เขาด่าไปไม่มีเลยอย่าพบภาษาดันดีจริงฮะเบี้ยสุดละไม่มีเลยอย่ามาพบภาษาไม่ดีไม่มีเลยอย่ามาพบภาษาดีจริงฮะเบี้ยเงี้ยสุดละเขาด่าไปสุดละอะไรจะมาอุจิโนะเนาะจีเรียมยามเนี่ยเท่ากันไหนมาเล็กขนาดไหนพยายามดูว่าเบี้ยนาซาดูว่าจูจีจูอะไรที่อุจิโนะน่าเลวบุ๋มรู้ละน่าเลวบุ๋มรู้เนาะดอกดีเนี่ยมามีเลยอย่าเจี๊ยบเจี๊ยบเนี่ยไม่มีเลยอย่าจูจีจูก็ไม่สวยก็เสียกองสงฆ์กาชาการอ ไปเดี๋ยวชาวกองดองยานีมาเลยไหม
Abamado amadam badam, bamado misu no badam. Abamata nami yanti, yibamata jetamata. May I in the yaw jetta then, digatali mu, no? Yan divega, chili bido, no, lean nepu, jebian who cheat. Secondly, ala duajina, divi will nale tamashin, do a pure lumacon namu, sinalumacon namu, yangang. Abamado amadam badam, bamado misu no badam. Abamata nami yandi, yibamata jetamata. Tigataya the mind of Yanji de Sudavo, Pedro Chaumaba. Not Nijora dam nega, 2 year uido, Sanda toga should have mingo, Tigatavo hobiado, Sanda toga should have meha, Tidima toga should have memshedora. Miamaya bio, Tirawara talanao, Kavada loa, Yan kao, Yanboa, Chusagera. Not Tidima toga me. Tajan Shubin Yasinia, Tigatao, Kavayu, Linda Yazi de Catalo, Yora, she ate it. Nabido, you know, Sin Adaha, and all time in you, Digatali, Holo, and all time in Yaleve, Yaman Nanga Tanandalea, Tirawada Buddha Tadana, Yamboa on Josagera. Tajam Yaman Nanga, Linda Yazi get a Catalo, let's go yard, eh? Abamado, Amadam Badam, Bamado, Missu no Badam. Abamata, Nami Yanti, Shibamata, Yatamada. Abamado, Abamara, Diadi, Amadam Badam, Matia, Neva, Yaji, Jandi. Bamado, Missu Nobadam, Bamado, Mimi, Yoyo, Bobosada, Nijendi, Missu Nobadam, Pamba, Diji, Jandi. Shamyongi, Sanjin, no? Abamara, Matiji, Jam, Bamara, Diji, Jam. Taliu, Ujinuriga. Mia, Mila, Lucian, Shim Janine, and Italy, Yang, Nale, who called him, she then. Mamidia, Matija, John, Blue Lubi, Mamidia, Matija, John of Yuararo, Jobjava, Onsway, Blue Jomele. Media, Tija, John of Yoram, me, and Blue Tiara, Jobjava, Onsway, Jodapo, Lumeno. Taligo, you know, Jobja Day only, Titi Mimi, not on Jim, Ola. Mamidia, Matija, John, Kuyo, Yido, Diato, Desert, any Mamidians to the Abamara, Diago, Taka, Taka, Shan, Lodave. I've seen it, the lab, she needed it, the Bawa Diale, she needed it, Dine, a Dima, you needed it. A cup she need adigo, a cup dini, abamada. The tea lean it. No, she need adne, dini adine. Anjagari, jani, what no? Pianu nida mahogu, millionida, mahogu, lower do la chinida, mahogu. A little rita ale kajado. Tea the bawaye, a neta mahu, the chibi no, you know, nale la. Blue nale lamro. Luyim shabido, you are mentioned, madimia, who should get the bawaho, nale la. ตบาวะเตียะตะคู่ကိုဥရှင်တို့စပြီးတော့သတိထားလိုက်တဲ့အချိန်မှာအရင်တိရတာကသူ့ရဲ့တဘာဝလက္ခဏာလို့ဆိုတယ်သူ့ရဲ့သဘောတရားလေးကိုအရင်တိရတယ်ဆိုကြပါစို့ဥရာလေးကိုကြည့်လိုက်တယ်ဆိုရင်ပူတယ်သဘောလေးကိုအရင်တိရမယ်ပေါ့ဟုတ်တယ်မဟုတ်လားနာလာကြည့်ရင်နားတဲ့သဘောလေးတိရမယ်ပေါ့ချမ်းသာနေတဲ့အချိန်လေးကြည့်ရင်ချမ်းသာနေတဲ့တတ်တာနေတဲ့ဆိုတာလေးတိရမယ်ဒါသူ့ရဲ့ပင်ကိုသဘောသူ
ชานาเรสุราเลปี้ตัวล่ะเวฉันตาเรสุราเลปี้ตัวล่ะอะหรี่มาตั้วปี้တော့ตุญญีนี่ล่ะบ่ไม่ตุ้ยเอาล่ะเนาะซะซะเย็นตรีถาก็ถาတော့ไม่ตุ้ยกั่วปะฉานาเรตะโบนี้ดิเวอุจินโตตุ้ยอ่ะเนี่ยไล่อ่ะเลจ้าไล่อ่ะเลเมียนนาดอมมาเนาะหนีโอเมียนเนี่ยอวาโอเมียนเนี่ยผิวโอเมียนเนี่ยแน่โกเมียนเนี่ยไม่ตุ้ยกั่วปะฉานาเนี่ยเนาะจ้าไล่เด้จ้าโลกาวเนี่ยจ้าโลไม่กาวโหอปาตันญีโตอ๋อตันนี่อ่ะไม่
ตัวเนี่ยเนาะเบยด้วยจุมมาตีเมียนี่ล่ะไม่ใช่ อะหลุตุญญีมุโกตีตัวราโกจะละบาขอတော့ตามิญญะลักษณะโกตีเลยโลขอล่ะဟုတ်ล่ะบาบุโลอะตุอติญญานนี่ดิอเส้นเมี่ยนๆตัวละโลเมียนตรีทาโลตรีไม่ရှိโลရှင်ดิอติญญานโกอเส้นเมี่ยนตัวราบลูมาเหม่อเล่นเสียจังไม่ရှိဟုတ်ล่ะอะตออะริอติญญานกาเมี่ยนๆเมี่ยนๆลาไปရှင်နောက်ဆုံးจาละขะจะละอุจินโนอริยะติสสะอเมียนดิไซดิที่อ๋อญาณเมียนเมียนตัวเลยเด้
ဖြစ်ပေါ်နေတဲ့သဘာဝတရားတွေဟာကောင်းမွန်တဲ့သဘောမဟုတ်ဘူးเนาะဒုက္ခရဲ့အစုအပုံများတာဖြစ်တယ်ဒုက္ခပြီးဒုက္ခဖြစ်နေတာပဲလို့ဟောဒုက္ခသစ္စာကိုပိုင်းခြားပြီးတော့သိတဲ့အစဉ်ရောက်သွားမယ်ဆိုလို့ရှိရင်ဒုက္ခရဲ့ပုံမှာလောကရဲ့ပုံမှာဘဝရဲ့ပုံမှာဘဝတကယ်တမ်းကဒုက္ခပဲနိဘဝကိုဒုက္ခလို့သာတကယ်သိမယ်ဆိုရင်ဒုက္ခရဲ့ပုံမှာဘယ်သူမျိုးမှန်မောမလဲဘယ်သူမှ
ဒီကဲတကယ်အဲ့ဒီဆိုရင်ဘုရားအကြီးအကျယ်ဆင်းရဲပါပဲအဲ့ဒီဆိုရင်ဘုဆိုတာအဲ့ဒီဖြစ်ခြင်းမှုမမောမှုရဲ့နောက်ွယ်မှာဖြစ်နေတဲ့တရားအဲ့ဒီဖြစ်ခြင်းမှုမမောမှုဆိုတာလည်းပဲဒုက္ခလို့အမှန်မတိတဲ့အတွေ့အကြုံပဲဆက်ပြီးတော့ဖြစ်လာတဲ့အရာပဲတော့တကယ်လို့သာဦးဇင်းတို့တွေကတတိကိုဉာဏ်ပညာကအဲ့လိုဘဝဟာဒုက္ခမြတာဖြစ်တယ်ဆိုတဲ့အဆင့်ထိရောက်အောင်ညှင့်တင်န
ကျုပ်သွားအရှင်သင်ကျုပ်သွားနော်အဲ့ဒါကိုဘာလို့တည်းခေါ်တော့အရိယာမင်းညာပူညာဖြင့်နိဗ္ဗာန်ချမ်းသာကိုမျက်မှောက်ပြုရလေလို့ဒီလိုပြောတာလေဟောအဲ့လိုဆိုလို့ရှိရင်ဦးဇင်းတို့အနေဆုံးသောတပတ္တိမင်းညာပူညာဖြင့်မျက်မှောက်ပြုနိုင်တဲ့အဆင့်ထိရောက်သွားမယ်ဆိုရင်ဒီလိုဟာမတရားတော့တဲ့အနေထားကိုရောက်သွားမယ်မွေးဖွားပြီးတော့မတရားမဟုတ်ဘူးနော်မွေးကိုမမွေးဖွားတော့တဲ့သဘောမျိုးကိုပြောလို့ ทำไม่ได้ตะโบสอดูดิว่ามวยปิ่ดอไม่ตีตาบ่พูเนาะมวยโกบ่มวยพ้อดอแต่ตะโบမျိုးကိုပြောလို့ရမတည်တဲ့သဘောဆိုလူတွေကမွေးပြီးတော့ဒီတိုင်းဖြစ်နေတဲ့အနေကြီးနဲ့အမြဲထားလို့မတည်တာမျိုးကိုမျှော်လင့်နေကြတာအဲ့ဒါကတဏှာကပေးတဲ့တည်င်းပေါ့နော်သူကအဲ့ဒါမျိုးကိုရကျင်တာလူတွေကဖြစ်ပြီးတော့သူတို့ကမပြတ်တဲ့အနေထားမျိုးကိုရကျင်တာမဖြစ်မပြတ်တဲ့အနေထားမျိုးကိုညာကသိပြီးတော့ကောင်းမှမသိဘူ
ဒါကြောင့်မမေ့ခြင်းတည်ဉာဏ်ပညာအစဉ်စဉ်မြင့်ပြီးတော့နောက်ဆုံးတရားကိုထပ်ခါတည်မြင်နေတာမရှိဘူး။ဘုရားကိုဉာဏ်နဲ့စွန့်လွတ်သွားတာပေါ့ဟုတ်လား။အခုဦးဇင်းတို့တွေကဘုရားကိုအကောင်းထင်နေတဲ့ခါကျတော့စွန့်လွတ်နိုင်သလား။မစွန့်လွတ်နိုင်မစွန့်လွတ်နိုင်တော့ပါမယ်။ဘုရားနဲ့ပတ်သက်တဲ့ဒုက္ခဒုက္ခခံရုံပဲဒီဒါပဲဒီရိုးရိုးလေးပဲ။ဒါကိုကြိုက်နေတယ်အဲကြိုက်နေဒါနဲ့
ဒီတော့ဘယ်တော့မှာပေါ့နော်အဲ့လို့ဆိုရင်မေခြင်းဒီဖမ်းမှန်တည်ခြင်းရဲ့အကြောင်းဆိုတာကဘယ်လိုပြောမလဲတတိထာလို့ဟဲ့တတိမထာလို့ရှိရင်ကိလေသာတရားဖြစ်လာပဲဒါအရင်ရိုးရှင်းပါတယ်တတိသာမထာနဲ့မောဟကလိုလိုဖြစ်ပြီးသားအာယုံကိုဘာဖြစ်လို့ဖြစ်နေမှမသိဘူးစိတ်တွေဘာဖြစ်လို့ဖြစ်နေမှမသိဘူးအမြင်ကဘယ်လိုနေမလို့ပုံကိုတတ်တော်ဆိုတဲ့အမြင်မှားနဲ့ပဲတွားနေတာဟုတ်လားအဲ့လို့
ဒီဇေတတ်တဲ့ဘဝကိုပဲဆက်ပြီးတော့ဖြစ်စေလိုက်မယ်။ဟုတ်တဆင့်ကြောပြီးတော့ဥစဉ်ကပြောလိုက်တာနော်။ကမ္မဝကမ္မဝဘင်းဝိပါကဝဝိပါကဝဆိုတာသိတတ်တဲ့ယုံနဲ့တဖန်ထပ်ဖြစ်လာတာကိုပြောတာ။ဟုတ်လား။အဲ့လိုဆိုရင်မေ့ရင်သိတတ်တယ်ဆိုတာ မေ့ရင်ကိလေသာဖြစ်ကိလေသာဖြစ်ပြီးရင်ဘဝဖြစ်ပြီးတော့ဘဝဖြစ်ပြီးဆိုရင်မသေးပဲနေလို့ရမလား။မရဘူးเนาะ။ဒါကြောင့်မေ့လျော့ခြင်းဟာသေခြင်းတရားကိုဖြစ်စေတတ်တဲ့သေတတ်တဲ့ဘဝကိုအဖန်ဖန်ရရှိပြီးတော့အဖန်ဖန်သေရလိမ့်မယ်လို့ပြောတာ။အဲ့ဒါတော့ပေးတဲ့လို့ရဲ့ခေါင်းထဲမှာမေ့ခြင်းမမေ့ခြင်းရဲ့เนาะထူးခြားချက်ကိုနားလည်ထားဖို့မလိုဘူးလား။မမေ့ခြင်းကနိဗ္ဗာန်ကို
Abamata nami yandi yibamata jatamata. Abamata nami yandi yibamata jatamata. Me needed lude, theodrum, you, mamida lude, amatina, good. Suluraga, mamida luye, tejine, mida luye, tejina, matu, ulupyoga. Mida luye, tejina, suri, mamida luye, tejina, kauni, lupyoga. Tina mada ujano, kong only do pyota for lume. Me, penajong tejin, suduado. Mamijinga, tejin, ublu, kongzirado. Pyota for lueno. Uzi de machine in tita mada pyota mano. Meeting up, Penajang, Tijin, Suji, Jamshin, the other. Meeting up, Pajang, Tijin, will come to the other. Melusi, Ujinua, Tikanaya, Jango, Amanga, Beluma, Matina. The Dimishi, when a Beluma, Tikana, Jango, Amanga, Matina. Matilusi, and Tikanaya, Boma, Ujinua, Matidu, Matidu, Swebido, Nima. Hola.
ยอมรู้สิถ้าอุจินว่าอย่างกูซวยนี่ล่ะเว้ยดีบัวดีฉินนี่บ่ลงมาแล้วเป็ดไม่ตั้วจริงบ่ลงมาปุ๋มไม่เป็ดสีจริงบ่เนาะดีดายนี่ซวยท่าจริงดีดายนี่หนีนี่จริงเนี่ยบ่ดีดายนี่ดีตะบาวาจีอ่ะอเมริกาหลุนนี่บ่ล่ะตีตีจีเนี่ยอุจินว่าไม่หนีเลยรู้บิวอ่ะไม่ผิดเนาะดีตะบาวาจีอ่ะดีดายนี่บ่ลงมามันหนีอยู่ตัวป้อนี่ล่ะเช็ดนี่ล่ะบ่ห่อแต่ไม่จุดว่าดีดันหนีสีจริงเนี่ยดีดายนี่หุล่ะยาดล่ะเ
โอ้ยนี่เนาะลาโอ้ยาจินโลณีโอ้ยาจินโลงูเลยสุดแต่กะลีจ้าวเลยมะล่ะมัทธะกงกะลีวุฒุมาเลยจ้าวเลยเนาะอะล่ะตะทีอ่ะตุตาอัพขึ้นละเนี่ยเป็ดาแม้ตุตามันไม่ติดอยู่ดิกะลีอ่ะงูเนี่ยบาลุงูนี่ตรงสุดแล้วณีเนี่ยลาเนี่ยงูจินโลจินโลสุดอ๋อไม้ไล่ได้กะลีเนาะณีเนี่ยลาเนี่ยเนี่ยโลจินยะเยโลไม่ผิดไหนน่ะโตตัดไปแล้วไม่ย่าหรอกงูน่ะเนาะตอนนี้เตียนเอาบาลุงูตรงสุดแล้วตัวตุตาตีโลงูน่ะ งาโลจีนเนี่ยล้านเนี่ยเนี่ยอ่ะเมียได้ดิเตนโลจีนนี่ได้เตนตาเมียน้องไม่เมียหรอกเนาะเมียตาโหยาจีนเนี่ยหลุเนี่ยไม่เมียหรอกดอกยาจีนเนี่ยหลุบัวปูไม้หมดเลยหลุไม่ได้ดิหุล่ะอะหุตั้วพี่แล้วอ่ําแย่อะแล้วอุจินโนดิหลุอ่ะไม่ผิดไหนน่ะโหต้องตาพี่แล้วไม่ได้ขาจิแล้วอี้เดใส่เนี่ยกะเลไม้เตียวเนี่ยยังดูดาเว้หลุไม่สนใจมุล่ะไม่อู้บ่ไม่นาบ่ไม่ตีบ่สรดาดิคันนากูยะผิดไหนมาบ่ล่ะอะหุอุจินโนอ่ะบะ
ตองดาเนี่ยสาเรก็ยากูไม่ยาไหนตองดาไปสุดแล้วก็ซะมาหนิตู่อำมาอรินาเนี่ยไม่ยากูเนาะไม่ยากูสุดแล้วแล้วบ่เปียวมันตัวสิทธิ์ชูเอาแม่ตัวสาเรก็ซะขึ้นในนากูไม่ต้องสู่ไม่ขึ้นในนากูต้องสู่ไม่ยาเราสิทธิ์ชูแม่หลุขึ้นเลยเอาล่ะไอ้หลุสิหลุสิเมียเดียวหลุว่าขณะเจ้าโอ้ไอ้ตะหลอกอำมาเตียเนี่ยเวนี่แหละด้วยจังที่ขณะกูยาตั้วตู่อำมาเตียได้ตู่ลั้นตู่ชาวหลุเป็ดซี้จริงจาหลุเป็ดซี้บิชวนตู่อะไรก
ကနာကိုကသူ့တဘာဝသူပြပြီးတော့ကျမကြီးဖောက်လာပြီးဖောက်မှာပဲလေဒီထင်းကြဖောက်ကိုဖောက်မှာဒါနောက်ဦးဇင်းတို့ကဘာနဲ့တူတော့ဆိုလို့ရှိရင်မမြင်ရတဲ့နာညာကြီးတစ်ခုရှိတယ်ဆိုကြပါစို့အဲ့ဒီနာညာကြီးတွေကိုဦးဇင်းတို့ဥတီပြီးတော့တွားနေတယ်နာညာကတော့ဘလောက်ဝေးလို့ဝေးမှလည်းမသိဘူးမြင်လည်းမမြင်ရဒါမဲ့တေချာဘောအဲ့ဒီနာညာကိုတိုက်ပြီးတော့တရားလိုက်တယ်အဲ့ဒီနာညာနဲ့ကိုယ်နဲ့
ตีจาดาก็อะไรนั่นเนี่ยไต่ไปแล้วได้กูเตียอะไรไปไอ้นี่นั่นแหละชื่ออติจาบอกกากูกาซีทาเลยจุดว่าแล้วชื่อนั้นอ่ะตะสะกลีมาไม่ชั่วปู่มันก็นั่นนี่แหละตัวอะไรเป็นเนี่ยไม่ชื่อกูตุ๋นเนี่ยมาตุ๋นชื่อนี่แหละเวจิงวันตันไปเลยไต่มาเนาะผมยังจะบอกชื่อมึงล่ะมันกูกาดาดาวมันไงแต่ก็ว่าวันไต่เด็กก็จะเข้าไต่ถ้าตัวเปียวเลยเนี่ยมาลีเรมาเปลี่ยนเนี่ยลียาสังเคปจีบีเราเข้าหัววันใช่เดียวเอาละอันเนี่ย ตัวตุ้ยดีช่วยเนี่ยตัวเปียวเราเบี้ยงเงี้ยเดียวไม่ยอมหมดละอามาเลยทำอะไรวะมันทำไปแล้วเงี้ยเดียวทำเจ้าเสียนะมาเย็นจีเด็กก็จะไม่มีอ่ะเงี้ยเด็กก็ไอ้ตัวใจเนี่ยเขาอ่ะก็ไอ้ตัวนั่นสิเลยตุ้ยเดือดรู้เปียวละเลี้ยไอ้หน้ามาเขยพี่ไปแล้วเอาใจเดียวเฮ้ยผมยังว่าตัวไปแล้วไม่ยากไม่มีอะไรเนี่ยยินดีอยากเขาเนี่ยแบบพี่มาแล้วสร้างเลยเบี้ยเชิงเว้ยสร้างไม่ได้สุดละไม่ตีไหนมู เดี๋ยวจะรักเราสาวงูสาวลิงอะไรเนี่ยก็ต้อนนี่ยังเจ้าตัวเฮ้ยล่ะเดี๋ยวอุจิโนเดือดเหรอแต่ที่เกี่ยมบีเราขนาดยังจ้างว่าตีมีเนื้อละเนี่ยอันเนี้ยไอ้ที่พี่สิมูจะมีสุดละเนี่ยแบบพี่บีเราต้องเล่าเช้าเช้าบีเราต้อนมาไปก้องก้องบ่มบ่มเตียบมาละมันเตียเนี่ยมันเนี่ยพี่ยามไม่ชิลัวหรอกไอ้นี่เนี่ยมาเตียเนี่ยเดียวก็ตีบีเนี่ยยิ้มใส่ยิ้มใส่ในมามาเขาไอ้ที่มาไอ้ชายเราไม่ชิลัวหรอกเป็นนี่เนี่ยมาเตียเน
ဟုတ်လားဒါကြောင့်မိတဲ့လူဟာအသေးဆိုးတယ်ဆိုတော့အဲ့ဒါကိုပြောတာနော်နှစ်ချုပ်ပြီးတော့ပြောရင်မိရင်မတိမှုကြီးတဲ့အတွက်ကြောင့်အစွဲဥပါဒအာကြီးလိမ့်မယ်အစွဲဥပါဒကြီးတဲ့ကြောင့်ပျက်စီးတဲ့အချိန်မှာနော်အစွဲနာအခွာခက်မစွန့နိုင်မပြည့်နိုင်ဖြစ်ပြီးတော့အဲ့ဒါဒုက္ခရောက်ပြီးတော့ပေးရတဲ့တယ်ဟုတ်လားကိုဘယ်လောက်ပဲဆွဲထားတာဟိုလိုမှာပဲလေဒါကြီးကသူအဲ့ဒီအမြင်မှန်တွေ
ဒီလိုမျိုးဖြစ်လိုက်တယ်လို့ပါပဲ။နော်တစိမ့်ပြီးတစိမ့်ဖြစ်သွားတယ်သဘောပဲတကယ်တမ်းက။
Hola. Dabi me, Tiyokana, you don't target at the Boshida, no. But either the NS2D Jama, Bahama don't shout at Lumho, no. Tilo went it about the Adam Yotabi to Dipshadwara. Hola. To the Unidu, Bawaya Boma, Namal and Namu, Gi, and Bawago, Gi, yes, wait, and she, that will blow Mamma target night. Hola. Kubalau came a target and I move a ship shit, target Yama. Hola. Tajam Yojinava. Abamada Tiana needed Lua, Nale Mujide at Vejam, Degani Ma, Chanyandala Shime. Bamada Diana movie don't need Lua, Nale Mu, Machide at Vejam, Degani Ma, Sinele. Tajam Takamaru, you know the dea. Piso Bama Chanda Bosu, the Yue Genelebe, Abamada Nathan Lame Nagama, Gong Gong Shishin, Nine Bosu, the Yue Genelebe, Abamada Nathan Piso Bama Nagago, Dawan Juma. ปมาดาเนี่ยเนี่ยอะคูแลปูหลองได้มั้ยหนาวแล้วไปปูหลองเสียจ้องเนี่ยတွေ့ရင်ปูหลองရမှာပဲဟုတ်လားဒါကြောင့်ပြည့်တဲ့ဘောင်းတရားတော်တို့ပမာဒတိဘေးဖြစ်တယ်အပမာဒတိဘေးကင်းရာဖြစ်တယ်ဆိုတာအလုံးမထင်ရှားဘူးလားထင်ရှားတယ်เนาะဒါကြောင့်မလို့ဘေးကင်းစီတဲ့ခါသာဆိုတာထားဖို့ပြောတာဟုတ်လားဒါမျိုးဆိုပြပြီးတော့ဘယ်လိုတိုက်တွန်းတော့ဘာဝေထက်ထင်ကိကမကအေတာဗုဒ္ဓနုတာတိမေကင်းရှိပါဘူးပွားများပ
ชูไลยาตรงนี้ชูไลยาอ่อนลุไลถ้าပြောတာပါဟုတ်လားအေးဒါကတော့မတို့အရှင်တို့တွေကအကြောင်းမျိုးမျိုးကြောင့်ဒီအခွင့်အရေးကိုနော်လွဲချောင်းအောင်လုံလို့စိတ်မရှိတော့လည်းပဲလုံနေတဲ့အနေအထားမျိုးတွေအများကြီးရှိတယ်ဆိုတာလေသတိထားရမယ်ဟုတ်လားဘုရားဦးဇင်းတို့ကာထာဘယ်နှပုတ်ရှိသွားပြီတော့သုံးပုတ်ရှိသွားပြီနော်အချိန်လည်းရှိသွားပြီနော်အေးအဲ့ဒါဦးဇင်းတို့အန္တရာယ်ကင်းကာထာသုံးပုတ်လို့ဆိုနိုင်တဲ့မြ
ဒါကမမေ့နဲ့အဲ့ဒါဆိုဘေးကင်းလိမ့်မယ်နော်ပြင်းရင်ဘေးတင်မပြင်းရင်ဘေးလွတ်မယ်ညင်းရင်ဘေးတင်မယ်မညင်းရင်ဘေးလွတ်မယ်မေ့ရင်ဘေးတင်မယ်မမေ့ရင်ဘေးကင်းမယ်ဟုတ်လားဒါကြောင့်ဘေးကင်းခြင်းတယ်ဆိုရင်ဒါအလွန်မဟိုအမြင်ကြည်ခြင်းနဲ့ပြောထားတဲ့ဘေးနော်ဒုသာမဏေတိတဲ့ပြောဆိုနေတဲ့ဘေးတော့ကိုဆိုလိုတာမဟုတ်ဟုတ်လားအမြင်ကြည်ခြင်းနဲ့မြင်ပြထားတဲ့ဘေ
ကိုယ်တော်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 ကိုယ်တော